ବର୍ତ୍ତମାନ ଯେଉଁ କୁଡ଼ମୀ ଏକତା ମଞ୍ଚ ଓଡ଼ିଶା ପକ୍ଷରୁ ଯେଉଁ ପ୍ରକାର ଭାବରେ ତହସିଲଦାର ଏବଂ ଆର୍ଆଇ ମାନଙ୍କୁ ପ୍ରେସର କରାଯାଉଛି, ତାର ନକଲ ହେଉଛି ଆପଣଙ୍କ ସାମ୍ନାରେ ମୁଁ ଦେଖେଇ ଦେବା ପାଇଁ ଚାହେଁ। ଏମିତି ଗୋଟେ ଗ୍ରୁପ୍, ତାଙ୍କର ପ୍ରେସର ଗ୍ରୁପ୍ ଗୋଟେ ଅଛି। ପ୍ରେସର ଗ୍ରୁପ୍ ଯାଇକି ସବୁ ତହସିଲଦାର ମାନଙ୍କୁ ତାଗିଦ କରୁଛନ୍ତି କି ଅତି ଶୀଘ୍ର ଏବଂ କୁଡ଼ିମୀମାନଙ୍କର ଫେଭରରେ ଯେଉଁଟା ଆପଣଙ୍କର ଲୋକୁର କମିଟି ରିପୋର୍ଟ ଅନୁସାରେ ଯେଉଁ ଆପଣଙ୍କର ଚାରିଟି କ୍ରାଇଟେରିଆ ଯେଉଁଟା ଅଛି, primitive tribe and distinct culture ଆଉ ଜିଓଗ୍ରାଫିକାଲ ଆଇସୋଲେସନ୍ ଆଉ ସାଇନେସ୍ ଅଫ୍ କଣ୍ଟାକ୍ଟ, ତା ସପକ୍ଷରେ ରିପୋର୍ଟ ଦେବା ପାଇଁ ବର୍ତ୍ତମାନ ଏହା ଦେଖିବାକୁ ମିଳୁଛି। ମାନେ ଆପଣଙ୍କ ମାନେ ପ୍ରତ୍ୟେକ ତହସିଲ ତହସିଲ କିଛି କର୍ମକର୍ତ୍ତା ବୁଲିବାକୁ ଆମେ ଦେଖିବାକୁ ପାଇଛେ। ଆଜି ଯଦି ମୟୂରଭଞ୍ଜରେ ଦେଖାଯିବ, ତାହେଲେ ମୟୂରଭଞ୍ଜରେ not more ଦେନ୍ 2 ଲାକ୍ସ କୁଡ଼ମୀମାନଙ୍କର ଯେଉଁ ଜନସଂଖ୍ୟା, ତାହେଲେ ରେଷ୍ଟ ଓଭର ଯେଉଁ ଆପଣମାନଙ୍କର ରହିଲେ ଆଦିବାସୀ, ତ ସେମାନଙ୍କର ଭୋଟ କ'ଣ ଇଏ ବିଜେଡିର ଆବଶ୍ୟକତା ନୁହେଁ କି? ତ ସେଇଥିପାଇଁ ଏବେ ଆମର ଷ୍ଟ୍ରାଟେଜି ହେଉଛି ଏଇଆ, no vote to BJP and BJP, sorry, BJD। ଯେ ଯେତିକି ବିଜେଡି ଆମର ନେତା ଅଛନ୍ତି, ଯେତିକି ବିଜେପି ନେତା ଅଛନ୍ତି, ତ ସେମାନେ କ'ଣ ପାଇଁ ଅଛନ୍ତି? ଯଦି ଆଜି ତୁମର ମାନେ ଅଧିକାରକୁ କ୍ଷୁଣ୍ଣ କରାହଉଛି, ସେଇ ସମୟରେ ଯଦି ଆଜି ଆପଣମାନେ ଠିଆ ହୋଇପାରୁନାହାନ୍ତି, ଆଜି ସେଇ ସମୟରେ ଯଦି ଆଜି ମାନେ ଗୋଟେ ଏମଏଲଏ ତାକୁ ମାନେ ବିରୋଧ କରୁନି, କାହିଁକି ନା ଏଇଟା ତ ଆମର, ଯେହେତୁ ଏଇଟା ଆମର କ'ଣ ବ୍ୟୁରୋକ୍ରେସି ରାଜ ଚାଲିଛି ଓଡ଼ିଶା ମଧ୍ୟରେ, ଏଇଟା ସବୁ ଯେତେ ସବୁ ଷ୍ଟ୍ରାଟେଜି ହଉଛି ପାଣ୍ଡିଆନଙ୍କ ପାଇଁ ହଉଛି। ଯେହେତୁ ପାଣ୍ଡିଆନଙ୍କ ପାଇଁ ହଉଛି, ସେମାନେ ବିଜେଡି ଏମଏଲଏ, ଏମପି ସବୁ କିଛି ଏହା ଉପରେ ରାଇଜ କରିପାରୁନାହାନ୍ତି, ଭଏସ ରାଇଜ କରିପାରୁନାହାନ୍ତି, ଇସ୍ୟୁ ମାନେ କରିପାରୁନାହାନ୍ତି। ଯଦି ବିଜେପିର ବି ଯଦି ଆଦିବାସୀଙ୍କ ପ୍ରତି କିଛି ଯଦି ଦରଦ ଥାନ୍ତା, ତାହେଲେ ଏଇ କମ ସେ କମ ଏହାକୁ ମାନେ ବିରୋଧ କରିଥାନ୍ତା। କିନ୍ତୁ ବିଜେପି ନେତା ମଧ୍ୟ ତ ସେମାନେ ମାନେ ଆରାମ ସେ ତାଳକୁ ତାଳ ଦେଇକି ସେମାନେ ଚୁପଚାପ ବସିଛନ୍ତି। ଏବେ ଆମର ଅରିଜିନାଲ ରୋଲ ଏବଂ ଅରିଜିନାଲ ରାଜନୀତିକୁ ଓହ୍ଲେଇବେ ଯୋଉ ଅରିଜିନାଲ ଆଦିବାସୀ ମାନେ। ଏବଂ ଆମେ ମଧ୍ୟ ସବୁ ସରପଞ୍ଚ ମାନଙ୍କ ସହିତ କଥା ହେଇଯାଇଛୁ, ସବୁ ସରପଞ୍ଚ ମାନଙ୍କୁ ନେଇକି ମଧ୍ୟ ମିଟିଂ କରାଯିବ। ଯେହେତୁ the sarpanch are not belongs to any party, in coming election ଆମେ କେବଳ ବିଜେଡି ଆଉ ବିଜେପିକୁ ଆମେ ଗୋଟେ ପ୍ରଶ୍ନ ପଚାରିବୁ, ଯେତେବେଳେ ଆମର ଆଦିବାସୀ ମାନଙ୍କର ହକ୍ ଆଣ୍ଡ ଅଧିକାରକୁ କ୍ଷୁଣ୍ଣ କରାହଉଛି, ସେତେବେଳେ ବିଜେଡି ନେତା ସବୁ କୋଉଠି ଥିଲେ? ଯୋଉ ଦଳ, ଯୋଉ ସରକାର ଏଇ ସିଚୁଏସନ କ୍ରିଏଟ କରିଛନ୍ତି, ତାଙ୍କୁ କେମିତି 2024 ପୂର୍ବରୁ ଆମର ପ୍ରତ୍ୟେକ ଆଦିବାସୀ ଗାଁର ଲୋକମାନେ ଯେମିତି ଆୱାରନେସ୍ ଥିବେ, ଯୋଉ ବିଜେଡି କିମ୍ବା ଯୋଉ ବିଜେପି ମାନେ ଯିବେ, ଯେତେବେଳେ ଏଇ ସବୁ ଘଟଣା ହଉଛି ସେମାନେ କୋଉଠି ଥିଲେ? ଆପଣଙ୍କର ଫରେଷ୍ଟ କନଜରଭେସନ ଆକ୍ଟକୁ ଯେତେବେଳେ ଆମେଣ୍ଡମେଣ୍ଟ କରାଗଲା, ସେତେବେଳେ ବିଜେଡି ନେତା କୋଉଠି ଥିଲେ? ଯେତେବେଳେ ଆପଣଙ୍କର 13 ପଏଣ୍ଟ ରୋଷ୍ଟରକୁ ଆମେଣ୍ଡମେଣ୍ଟ କରାହଉଥିଲା, ସେତେବେଳେ ବିଜେଡି ଆଉ ବିଜେପି ନେତା କୋଉଠି ଥିଲେ? ଯେତେବେଳେ ଆପଣଙ୍କର ଆଟ୍ରୋସିଟି ଆକ୍ଟକୁ ଯେତେବେଳେ ମାନେ ଇଏ ଆମେଣ୍ଡମେଣ୍ଟ କରାଯାଉଥିଲା, ସେତେବେଳେ ବିଜେଡି ଆଉ ବିଜେପି ନେତା କୋଉଠି ଥିଲେ? ଏଇଥିରୁ ଜଣା ପଡୁଛି ସମ୍ପୂର୍ଣ୍ଣ ବିଜେଡି ଆଉ ବିଜେପି ଯୋଉ ଦୁଇ ଦଳ, ସେମାନେ ଚାହୁଁଛନ୍ତି ଆଦିବାସୀ ମାନଙ୍କର କେବେ ବିକାଶ ନ ହଉ। ମୋ ନାଁ ଗଣେଶ୍ୱର ଗାଗରାଇ, advocate, Karanjia Bar Association, along with ଯୋଉ ଆଦିବାସୀ ବିକାଶ ମଞ୍ଚର ଗୋଟେ କର୍ମକର୍ତ୍ତା, ତା ସହିତ ଷ୍ଟୁଡେଣ୍ଟ ୟୁନିୟନର ଫାଉଣ୍ଡର। ଆମେ 2 ଦିନ ମଧ୍ୟରେ ଆମେ ଯାହା ଦେଖିବାକୁ ପାଉଛେ, ଯୋଉ କୁଡ଼ମୀ ଜାତିକୁ ଏସଟି ତାଲିକାଭୁକ୍ତ କରିବା ପାଇଁ ଯୋଉ ଚକ୍ରାନ୍ତ ଚାଲିଛି, ବର୍ତ୍ତମାନ ଯୋଉ କୁଡ଼ମୀ ଏକତା ମଞ୍ଚ ଓଡ଼ିଶା ପକ୍ଷରୁ ଯୋଉ ପ୍ରକାର ଭାବରେ ତହସିଲଦାର ଏବଂ ଆରଆଇ ମାନଙ୍କୁ ପ୍ରେସର କରାଯାଉଛି, ତାର ନକଲ ହେଉଛି ଆପଣଙ୍କ ସାମ୍ନାରେ, ମୁଁ ଦେଖେଇ ଦେବା ପାଇଁ ଚାହେଁ। ଏମିତି ଗୋଟେ ଗ୍ରୁପ, ତାଙ୍କର ପ୍ରେସର ଗ୍ରୁପ ଗୋଟେ ଅଛି। ପ୍ରେସର ଗ୍ରୁପ ଯାଇକି ସବୁ ତହସିଲଦାର ମାନଙ୍କୁ ତାଗିଦ କରୁଛନ୍ତି କି ଅତି ଶୀଘ୍ର ଏବଂ କୁଡ଼ିମୀମାନଙ୍କର ଫେଭରରେ ଯୋଉଟା ଆପଣଙ୍କର ଲୁକୁର କମିଟି ରିପୋର୍ଟ ଅନୁସାରେ ଯୋଉ ଆପଣଙ୍କର ଚାରିଟି କ୍ରାଇଟେରିଆ ଯୋଉଟା ଅଛି, primitive tribe and distinct culture ଆଉ ଜିଓଗ୍ରାଫିକାଲ ଆଇସୋଲେସନ ଆଉ ସାଇନେସ୍ ଅଫ୍ କଣ୍ଟାକ୍ଟ, ତା ସପକ୍ଷରେ ରିପୋର୍ଟ ଦେବା ପାଇଁ ବର୍ତ୍ତମାନ ଏହା ଦେଖିବାକୁ ମିଳୁଛି। ମାନେ ଆପଣଙ୍କ ମାନେ ପ୍ରତ୍ୟେକ ତହସିଲ ତହସିଲ କିଛି କର୍ମକର୍ତ୍ତା ବୁଲିବାକୁ ଆମେ ଦେଖିବାକୁ ପାଇଛେ। ତ ଏଇ ପରିପ୍ରେକ୍ଷୀରେ ମୁଁ ଆମ ଆଦିବାସୀ ଭାଇମାନଙ୍କୁ ଏତିକି ଅନୁରୋଧ କରିବି, ଆପଣମାନେ ମଧ୍ୟ ଲେଖିକି ଦିଅନ୍ତୁ ତହସିଲକୁ ଏବଂ ପ୍ରତ୍ୟେକ ଗାଁରେ ଗ୍ରାମ ସଭା ହେବା ଦରକାର ଏବଂ ସେଇ ଗ୍ରାମ ସଭାରେ ଏହା ନିଷ୍ପତ୍ତି ହେବା ଆବଶ୍ୟକ। ଯଦିଓ ବି ଏଟା କୁଡ଼ମୀମାନଙ୍କର ମ୍ୟାଟରଟା। ତଥାପି ଯେହେତୁ ଓଡ଼ିଶା ସରକାର ଜାଣିଶୁଣି ଏପରି ଯେଉଁ ମାନେ ଗୋଟେ କନ୍ସପିରେସି ତିଆରି କରୁଛନ୍ତି, ତ ସେଇ ପରିପ୍ରେକ୍ଷୀରେ ଆପଣମାନେ ଏବେ ମୁଁ ସମସ୍ତ ଆଦିବାସୀ ଯେଉଁ ଯେତିକି ଆମ ମୟୂରଭଞ୍ଜରେ ଅଛନ୍ତି ଆଦିବାସୀ ଭାଇ କିମ୍ବା କେଉଁଝର ଅଛନ୍ତି, ଯେତେ ଓଡ଼ିଶାରେ ଆମ ଆଦିବାସୀ ଯେଉଁମାନେ ଅଛନ୍ତି, ସେମାନଙ୍କୁ ଏତିକି ମୁଁ ଅନୁରୋଧ କରିବି। ଆଜି ଯଦି ମୟୂରଭଞ୍ଜରେ ଦେଖାଯିବ, ତାହେଲେ ମୟୂରଭଞ୍ଜରେ not more ଦେନ୍ 2 ଲାକ୍ସ କୁଡ଼ୁମୀମାନଙ୍କର ଯେଉଁ ଜନସଂଖ୍ୟା। ତାହେଲେ ରେଷ୍ଟ ଓଭର ଯେଉଁ ଆପଣମାନଙ୍କର ରହିଲେ ଆଦିବାସୀ, ତ ସେମାନଙ୍କର ଭୋଟ କ'ଣ ଇଏ ବିଜେଡିର ଆବଶ୍ୟକତା ନୁହେଁ କି? ତ ବର୍ତ୍ତମାନ ଆମର ଷ୍ଟ୍ରାଟେଜି ଏଇଆ, ପ୍ରତ୍ୟେକ ଗାଁ ଗାଁ ଆଜିଠୁ ଆମର ଆରମ୍ଭ ହେଇଯାଇଛି। ପ୍ରତ୍ୟେକ ଗାଁର ଗାଁ, ଯେହେତୁ ବିଜେଡି ସରକାର ଏବଂ ବିଜେପି ମଧ୍ୟ ଏଥିରେ ସମ୍ପୃକ୍ତ, କାହିଁକି ନା BJD and BJP there is a, ମୁଁ ତ ଦେଖିବାକୁ ପାଉନି କି ଅଲଗା ଅଲଗା ପାର୍ଟି, ସେମାନେ ଭାଇ ଭାଇ, ସେମାନେ ତାଙ୍କ ତାଙ୍କ ଭିତରେ ବଢ଼ିଆ ମାନେ ସଲାସୁତୁରା ହେଇକି ଅଛି, ଏଗ୍ରିମେଣ୍ଟ ହେଇକି ଚାଲିଛି। ତ ସେଇଥିପାଇଁ ଏବେ ଆମର ଷ୍ଟ୍ରାଟେଜି ହେଉଛି ଏଇଆ, no vote to BJP and BJP, sorry, BJD। ତ ଏଇ ପ୍ରକ୍ରିୟା ଆମର ଏବେ ଆମର ଗାଁ ଗାଁରେ ଚାଲିଛି, ସବୁ ଇଏ ଗ୍ରାମ ସଭା ଚାଲିଛି। ଆମେ ମଧ୍ୟ, ସେମାନେ ଯଦି ସେମାନେ ଗୋଟେ ତହସିଲକୁ ପ୍ରେସର କରିକି ସେମାନେ ତାଙ୍କ ଫେଭରରେ ଗୋଟେ ରିପୋର୍ଟ ଦେବା ପାଇଁ ଚାହୁଁଛନ୍ତି, ଆମେ ମଧ୍ୟ ଏହା ମଧ୍ୟ ଆମେ ମାନେ ରାସ୍ତା ଅବଲମ୍ବନ କରୁଛୁ କି ଏବେ ପ୍ରତ୍ୟେକ ଗ୍ରାମ ସଭାରୁ, ପ୍ରତ୍ୟେକ ଗାଁରୁ, not panchayat ଗ୍ରାମ ସଭା, ଆମେ ପ୍ରତ୍ୟେକ ଗାଁରେ ଯେଉଁ ସଭା, ଯେଉଁଟା ଆପଣମାନେ କହୁଛନ୍ତି ପଲ୍ଲୀ ସଭା, that is not a ପଲ୍ଲୀ ସଭା, that is a gram sabha. Being Mayurbhanj district and Keonjhar district and some other district are belongs to the scheduled area, the assembly where constituted within a tribal village, that to be called as the gram sabha. ସେଇ ଗ୍ରାମ ସଭା ମାଧ୍ୟମରେ ଆମେ ଯେଉଁ ରିଜଲ୍ୟୁସନ ପାସ୍ କରିକି ଏବେ ଆମେ ତହସିଲ, କଲେକ୍ଟର ଏବଂ ଆପଣଙ୍କର ସିଏମ୍ ଏବଂ ଗଭର୍ଣ୍ଣର, ପ୍ରେସିଡେଣ୍ଟକୁ ମଧ୍ୟ ଆମେ ଆପଣଙ୍କର ତହସିଲଦାର ମାଧ୍ୟମରେ ଆମେ ଦେଉଛୁ। ଆଶା କରୁଛୁ ସେମାନେ ଯେଉଁ ପ୍ରକାର କ୍ରିଏଟିଂ କରୁଛନ୍ତି, ମାନେ ଗୋଟେ ଆପଣଙ୍କର ତହସିଲକୁ ᱡᱮ before ᱢᱟᱱᱮ 20th September 2023, you have to submit in favor of the Kudmi jati, unless otherwise will be make the କ'ଣ ମାନେ ଭାରତ, ସରି, ସମ୍ପୂର୍ଣ୍ଣ ମୟୂରଭଞ୍ଜ ଜିଲ୍ଲାକୁ ବନ୍ଦ କରିବାର ସେମାନେ ମଧ୍ୟ ଧମକ ଦେଉଛନ୍ତି। ତ ଏଇ ପରିପ୍ରେକ୍ଷୀରେ ଆମେ ଏତିକି କହିବୁ ଯେ ଯେତିକି ବିଜେଡି ଆମର ନେତା ଅଛନ୍ତି, ଯେତିକି ବିଜେପି ନେତା ଅଛନ୍ତି, ତ ସେମାନେ କ'ଣ ପାଇଁ ଅଛନ୍ତି? ଯଦି ଆଜି ତୁମର ମାନେ ଅଧିକାରକୁ କ୍ଷୁଣ୍ଣ କରାହଉଛି, ସେଇ ସମୟରେ ଯଦି ଆଜି ଆପଣମାନେ ଠିଆ ହେଇପାରୁନାହାନ୍ତି, ଆଜି ସେଇ ସମୟରେ ଯଦି ଆଜି ମାନେ ଗୋଟେ ଏମଏଲଏ ତାକୁ ମାନେ ବିରୋଧ କରୁନି, କାହିଁକି ନା ଏଇଟା ତ ଆମର, ଯେହେତୁ ଏଇଟା ଆମର କ'ଣ ବ୍ୟୁରୋକ୍ରେସି ରାଜ ଚାଲିଛି ଓଡ଼ିଶା ମଧ୍ୟରେ, ଏଇଟା ସବୁ ଯେତେ ସବୁ ଷ୍ଟ୍ରାଟେଜି ହଉଛି ପାଣ୍ଡିଆନଙ୍କ ପାଇଁ ହଉଛି। ଯେହେତୁ ପାଣ୍ଡିଆନଙ୍କ ପାଇଁ ହଉଛି, ସେମାନେ ବିଜେଡି ଏମଏଲଏ, ଏମପି ସବୁ କିଛି ୟା ଉପରେ ରାଇଜ କରିପାରୁନାହାନ୍ତି, ଭଏସ ରାଇଜ କରିପାରୁନାହାନ୍ତି, ଇସ୍ୟୁ ମାନେ କରିପାରୁନାହାନ୍ତି। ଯଦି ବିଜେପିର ବି ଯଦି ଆଦିବାସୀଙ୍କ ପ୍ରତି କିଛି ଯଦି ଦରଦ ଥାନ୍ତା, ତାହେଲେ ଏଇ କମ ସେ କମ ୟାକୁ ମାନେ ବିରୋଧ କରିଥାନ୍ତା। କିନ୍ତୁ ବିଜେପି ନେତା ମଧ୍ୟ ତ ସେମାନେ ମାନେ ଆରାମ ସେ ତାଳକୁ ତାଳ ଦେଇକି ସେମାନେ ଚୁପଚାପ ବସିଛନ୍ତି। ଏବେ ଆମର ଅରିଜିନାଲ ରୋଲ ଏବଂ ଅରିଜିନାଲ ରାଜନୀତିକୁ ଓହ୍ଲେଇବେ ଯୋଉ ଅରିଜିନାଲ ଆଦିବାସୀ ମାନେ। ଏବଂ ଆମେ ମଧ୍ୟ ସବୁ ସରପଞ୍ଚ ମାନଙ୍କୁ ସହିତ କଥା ହେଇଯାଇଛୁ, ସବୁ ସରପଞ୍ଚ ମାନଙ୍କୁ ନେଇକି ମଧ୍ୟ ମିଟିଂ କରାଯିବ। ଯେହେତୁ the sarpanch are not belongs to any party, so ଆମେ ଏଇଟା ଆମର ଷ୍ଟ୍ରାଟେଜି ଏଇଆ ରହିବ, ଯେହେତୁ ଇନ୍ କମିଂ ଇଲେକ୍ସନ ଆମେ କେବଳ ବିଜେଡି ଆଉ ବିଜେପିକୁ ଆମେ ଗୋଟେ ପ୍ରଶ୍ନ ପଚାରିବୁ, ଯେତେବେଳେ ଆମର ଆଦିବାସୀ ମାନଙ୍କର ହକ୍ ଆଣ୍ଡ ଅଧିକାରକୁ କ୍ଷୁଣ୍ଣ କରାହଉଛି, ସେତେବେଳେ ବିଜେଡି ନେତା ସବୁ କୋଉଠି ଥିଲେ? ପ୍ରତ୍ୟେକ ଗାଁକୁ ତ ବୁଲିବେ ନା, ବର୍ତ୍ତମାନ ବୁଲୁନାହାନ୍ତି। ଆଉ ଆସନ୍ତା ଦିନରେ ଏବେ ସେଇଟା ମାନେ ଏବେ ଆମ ଗାଁ ଗାଁରେ ଟ୍ରେନିଂ ଚାଲିଛି, ଯେତିକି ସବୁ ଲିଡର ଅଛନ୍ତି ସେମାନଙ୍କୁ ନେଇକି। କାହିଁକି ନା ଆମେ ଚାହୁଁନୁ କି ଦି ଭାଇ ମଧ୍ୟରେ ଆମର ଝଗଡ଼ା ହଉ। ଆମର ଏବେ ଟାର୍ଗେଟ ଅଛି ଯୋଉ ଦଳ, ଯୋଉ ସରକାର ଏଇ ସିଚୁଏସନ କ୍ରିଏଟ କରିଛନ୍ତି, ତାଙ୍କୁ କେମିତି 2024 ପୂର୍ବରୁ ଆମର ପ୍ରତ୍ୟେକ ଆଦିବାସୀ ଗାଁର ଲୋକମାନେ ଯେମିତି ଆୱାରନେସ୍ ଥିବେ, ଯୋଉ ବିଜେଡି କିମ୍ବା ଯୋଉ ବିଜେପି ମାନେ ଯିବେ, ଯେତେବେଳେ ଏଇ ସବୁ ଘଟଣା ହଉଛି ସେମାନେ କୋଉଠି ଥିଲେ। ଆଉ ଏଇଆ ମଧ୍ୟ କ୍ୱେଶ୍ଚନ କରିବି କି ସେମାନଙ୍କୁ, ଯେତେବେଳେ ଆପଣଙ୍କର ଫରେଷ୍ଟ ରାଇଟ ଆକ୍ଟ, ସରି, ଆପଣଙ୍କର ଫରେଷ୍ଟ କନଜରଭେସନ ଆକ୍ଟକୁ ଯେତେବେଳେ ଆମେଣ୍ଡମେଣ୍ଟ କରାଗଲା, ସେତେବେଳେ ବିଜେଡି ନେତା କୋଉଠି ଥିଲେ? ଯେତେବେଳେ ଆପଣଙ୍କର 13 ପଏଣ୍ଟ ରୋଷ୍ଟରକୁ ଆମେଣ୍ଡମେଣ୍ଟ କରାହଉଥିଲା, ସେତେବେଳେ ବିଜେଡି ଆଉ ବିଜେପି ନେତା କୋଉଠି ଥିଲେ? ଯେତେବେଳେ ଆପଣଙ୍କର ଆଟ୍ରୋସିଟି ଆକ୍ଟକୁ ଯେତେବେଳେ ମାନେ ଇଏ ଆମେଣ୍ଡମେଣ୍ଟ କରାଯାଉଥିଲା, ସେତେବେଳେ ବିଜେଡି ଆଉ ବିଜେପି ନେତା କୋଉଠି ଥିଲେ? ଏଇଥିରୁ ଜଣା ପଡୁଛି ସମ୍ପୂର୍ଣ୍ଣ ବିଜେଡି ଆଉ ବିଜେପି ଯୋଉ ଦୁଇ ଦଳ, ସେମାନେ ଚାହୁଁଛନ୍ତି ଆଦିବାସୀ ମାନଙ୍କର କେବେ ବିକାଶ ନ ହଉ। ଆଜିକାର ଦିନରେ ଯୋଉ ବିକାଶର ଯୋଉ ଡାଙ୍ଗରା ବଜାଉଛନ୍ତି, ଯୋଉ ଆପଣଙ୍କର ଯୋଉ ସ୍ୱତନ୍ତ୍ର ଉନ୍ନୟନ ପରିଷଦ ଗୋଟେ କରିଛନ୍ତି, ତାକୁ ଆପଣମାନେ ପ୍ରାକ୍ଟିକାଲି ଦେଖିପାରିବେ। ଏବେ ଇଲେକ୍ସନ ପାଖେଇ ଆସିଛି, କିଛି ପ୍ରୋଜେକ୍ଟ ଚାଲିବ, ତାପରେ ଜଷ୍ଟ ଇଲେକ୍ସନ ସାରିଲା ପରେ ସେଟା ପୁରା 4 ବର୍ଷ ବନ୍ଦ ହେଇକି ରହିବ। ଏଇଟା କାହିଁକି? ମୁଁ ଏଇ ଆପଣଙ୍କ ଭିଡିଓ ମାଧ୍ୟମରେ ସେମାନଙ୍କୁ କ୍ୱେଶ୍ଚନ କରିବାକୁ ଚାହୁଁଅଛି, ଯୋଉ ସ୍ୱତନ୍ତ୍ର ଉନ୍ନୟନ ପରିଷଦ କାହିଁକି ହେଇଛି, whether it is the constitutional or unconstitutionally, whether it is the autonomous body or ମାନେ ଯୋଉ ଅନଅଟୋନମସ୍ ବଡି, ସେତିକି ବିଜେଡି ନେତା ଆଗ ସେମାନେ ସଫାଇ ଦିଅନ୍ତୁ ଆଗ। ତ ଏଇ ଯୋଉ 6 ମାସ ଯୋଉ ଭୋଟକୁ କ୍ୟାପଚର କରିବା ପାଇଁ ଗୋଟେ ଗାଁରେ ଆପଣ 2 ଲକ୍ଷ ଦେଇଦେଲେ, 5 ଲକ୍ଷ ଦେଇଦେଲେ, କଣ ବିକାଶ ହେବ? ଯଦି ଆପଣମାନେ ଆଦିବାସୀ ମାନଙ୍କର ବିକାଶ ପାଇଁ ଚାହୁଁଛନ୍ତି, ବର୍ତ୍ତମାନ ସୁଦ୍ଧା ଯେତିକି ଏମଏଲଏ ଅଛନ୍ତି, ବିଜେପି ହଉ, ବିଜେଡି ହଉ, ଯୋଉ ଆପଣଙ୍କର ଏଇ ଯୋଉ ଯେହେତୁ ସେଡ୍ୟୁଲ ଏରିଆରେ ଆମେ ବିଲଙ୍ଗ କରୁଛେ, ବର୍ତ୍ତମାନ ସହିତ ଏମିତି ଗୋଟେ କୋଉ ଏମଏଲଏ ଅଛି ବିଜେଡିର କିମ୍ବା ବିଜେପିର କି ଫିଫ୍ଥ ସେଡ୍ୟୁଲ ଏରିଆରେ ଆପଣଙ୍କର ଫିଫ୍ଥ ସେଡ୍ୟୁଲ ଆଡମିନିଷ୍ଟ୍ରେସନ ଉପରେ କେତେ କ୍ୱେଶ୍ଚନ ରାଇଜ କରିଛନ୍ତି ବିଧାନସଭାରେ? ଆପଣଙ୍କର ଆଦିବାସୀ ମାନଙ୍କର ହକ୍ ଅଧିକାର ଯୋଉଟା ଦିଏ, ଯୋଉଟା କି ଆପଣ ପଞ୍ଚାୟତ ଏକ୍ସଟେନସନ ସେଡ୍ୟୁଲ ଏରିଆ ଆକ୍ଟ ଯୋଉଟା ଆମେ 1996 କହୁଛେ, ତାକୁ ଗ୍ରାଉଣ୍ଡ ରିଆଲିଟିରେ ଲାଗୁ କରିବା ପାଇଁ ବର୍ତ୍ତମାନ ସୁଦ୍ଧା କୋଉ ମାନେ ବିଜେପି କିମ୍ବା ଇଏ ବିଜେଡି ନେତା ଇଏ ବିଧାନସଭାରେ ଭଏସ ରାଇଜ କରିଛନ୍ତି? ଯଦି ସେମାନେ ଆକ୍ଚୁଆଲି ଏମଏଲଏ, ଏମପି ମାନଙ୍କୁ ଆମେ ଏଇଥିପାଇଁ ନିର୍ବାଚନ କରୁ, ସେମାନେ ଆଇନ କାନୁନକୁ ତିଆରି କରିବାରେ ସେମାନେ ତର୍ଜମା କରିବେ ଏବଂ ଯୋଉ ଆଇନଟା ଆଦିବାସୀ ମାନଙ୍କୁ ସୁହେଇଲା ଭଳି ନ ହଉଛି ତାକୁ ବିରୋଧ କରିବାର। କିନ୍ତୁ ଆମେ ତା ଉଲ୍ଟା ଆମେ ଦେଖିବାକୁ ପାଉଛେ, ଯେତେବେଳେ କେନ୍ଦ୍ର ସରକାର ଗୋଟେ ଫରେଷ୍ଟ କନଜରଭେସନ ଆକ୍ଟକୁ ମାନେ ବିଲକୁ ଆମେଣ୍ଡ କରିଦେଲେ, ସାଙ୍ଗେ ସାଙ୍ଗେ ଓଡ଼ିଶା ସରକାରଙ୍କୁ ମାନେ ଆଜ୍ଞା ସପ୍ତାହ ବି ଲାଗିଲାନି, ସେମାନେ ସାଙ୍ଗେ ସାଙ୍ଗେ ଓଡ଼ିଶାରେ ଲାଗୁ କରିଦେଲେ। ତାମାନେ ଆପଣ କେମିତି ଭାବିପାରିବେ? ବର୍ତ୍ତମାନ ସୁଦ୍ଧା ଆଦିବାସୀ ଭାଇମାନଙ୍କର ଯୋଉ ଯେତିକି ପଟ୍ଟା ଅଛି, ମାନେ ସରି, ଯେତିକି ଜାଗା ଅଛି, ତାର 50% ମଧ୍ୟ ପଟ୍ଟା ନାହିଁ। ଆପଣମାନେ କୁହନ୍ତୁ, ମାନେ ତାହେଲେ ସେ ଯୋଉ 50% ଯୋଉ ଆଦିବାସୀ ଭାଇମାନଙ୍କର ଯୋଉ ମାନେ ପଟ୍ଟା ହେଇନି, ତ ସେ ପଟ୍ଟା ଦେବାର ମାନେ କିଏ କରିବ ସେଟା? ସେଇଥିପାଇଁ ସେ ଓଡ଼ିଶା ସରକାର ମଧ୍ୟ ମାନେ ପୁରା ଲ୍ୟାଣ୍ଡ ବ୍ୟାଙ୍କ କରିଦେଇଛନ୍ତି କି ଆଦିବାସୀ ମାନଙ୍କର ଜାଗାକୁ ହଡପ କରିବା ପାଇଁ। ତାପରେ ଆଉ ଗୋଟେ ଆପଣଙ୍କୁ ଭିଡିଓ ମାଧ୍ୟମରେ ଯେହେତୁ ମୁଁ ଆଜି କହୁଛି, ଏଇ ଯୋଉ ଏସଟି ମାନଙ୍କର, ଏସଟି ମାନେ ତାଙ୍କର ଅଲରେଡି 27% ରିଜର୍ଭେସନ ଅଛି। ଯଦି 27% ରିଜର୍ଭେସନ ଅଛି, ତାହେଲେ ଆଦିବାସୀ ହେବା ପାଇଁ କାହିଁକି ଚାହୁଁଛନ୍ତି? ମୁଁ ଆପଣଙ୍କ ମାଧ୍ୟମରେ ସଫାଇ କରିଦେବା ପାଇଁ ଚାହୁଁଅଛି। ଯେତିକି କୁଡମି ଭାଇମାନେ ଅଛନ୍ତି, ମ୍ୟାକ୍ସିମମ୍ ସେମାନେ ଆଦିବାସୀ ମାନଙ୍କର ଜାଗା କିଣିକି ରଖିଛନ୍ତି। ସେଇଟା ସେମାନେ ଆଜିକାର ଦିନରେ ତାଙ୍କ ନାଁକୁ ପଟ୍ଟା କରିପାରୁନାହାନ୍ତି। ପ୍ରଥମ କଥା, ଯଦି ସେମାନେ ଏସଟି ଲିଷ୍ଟରେ ସାମିଲ ହେବେ, ତାହେଲେ ଆପଣ ଯୋଉ ଏସଟି ମାନଙ୍କଠୁ ଯୋଉ ଜାଗା କିଣା ହେଇଛି, ସେଇ ଜାଗା ସେମାନେ ମାନେ ପଟ୍ଟା କରିପାରିବେ। ସେକେଣ୍ଡ କଥା, ଯୋଉ ଯେତିକି ସବୁ ଜଙ୍ଗଲ ଏରିଆରେ ଅଛନ୍ତି, ଯୋଉ ଆଦିବାସୀ ମାନଙ୍କଠୁ ମାନେ ଶସ୍ତାରେ ଯୋଉ ଜମି ସବୁ କିଣିଛନ୍ତି, ସେଇ ଜାଗା ବର୍ତ୍ତମାନ ଯୋଉ ପର୍ଟିକୁଲାର ଭାଇମାନେ ଯୋଉ ମାନେ ସେମାନେ ପଟ୍ଟା କରିପାରୁନାହାନ୍ତି, ଯଦି ସେମାନେ ଏସଟି ହେଇଯିବେ, ତାହେଲେ ସେଇ ଜମି ସବୁ ତାଙ୍କ ନାଁରେ ରେଜିଷ୍ଟର କରି ନେଇଯିବେ। କାରଣ ଆଦିବାସୀ ଭାଇମାନେ ଯୋଉ ଫରେଷ୍ଟ ରାଇଟ୍ 2006 ଅନୁସାରେ ସେମାନଙ୍କୁ ତାଙ୍କର ମାନେ ଆଇନ କାନୁନ ବିଷୟରେ ଜଣା ନାହିଁ, ଏବଂ ଯେହେତୁ ଜଣା ନାହିଁ, ସେଇ ଯୋଉ ଆପଣଙ୍କର ଜଙ୍ଗଲ ଜମି ଜାଗା ଗୁଡାକୁ ସେମାନେ ତାଙ୍କ ନାଁକୁ ଉଠେଇବା ପାଇଁ ଚାହିଁଛନ୍ତି। ଆପଣଙ୍କୁ ପ୍ରାକ୍ଟିକାଲି ମୁଁ ଦେଖେଇ ଦେବା ପାଇଁ ଯାଉଛି, ଯୋଉ ଜାଗାରେ ଆଦିବାସୀ ଭାଇମାନେ ମାନେ 200-300 ବର୍ଷ ହେଲା ରହିଛନ୍ତି, ଘର ମଧ୍ୟ ଅଛି, ସେଇ ଜାଗା ମଧ୍ୟ ମାନେ ମହନ୍ତ ମାନଙ୍କ ନାଁରେ ଅଛି। ତ ସେଟା ହେଲା କେମିତି? ତାର ସେକେଣ୍ଡ କଥା ହେଲା, ଆପଣ ଏଇଟା ମୟୂରଭଞ୍ଜ ଗୋଟେ schedule area, schedule area reservation ସ୍ୱତନ୍ତ୍ର ରହିବା ଦରକାର, କିନ୍ତୁ ବର୍ତ୍ତମାନ ଏଇଟା ମୟୂରଭଞ୍ଜ ତା ସ୍ୱତନ୍ତ୍ର ରିଜର୍ଭେସନ ମଧ୍ୟ ରଖିନାହାନ୍ତି। ଆପଣ ଦେଖିବେ, ବର୍ତ୍ତମାନ ଫରେଷ୍ଟ ଡିପାର୍ଟମେଣ୍ଟ ଯାଆନ୍ତୁ କିମ୍ବା ଯେକୌଣସି ଡିପାର୍ଟମେଣ୍ଟ ଯାଆନ୍ତୁ, ଆପଣ ଫରେଷ୍ଟ ଡିପାର୍ଟମେଣ୍ଟରେ ଆମ ଆଦିବାସୀ ଭାଇମାନେ କେତେ ଜଣ ଫରେଷ୍ଟର ଅଛନ୍ତି, କେତେ ଜଣ ଗାର୍ଡ ଅଛନ୍ତି, କେତେ ଜଣ ରେଞ୍ଜର ଅଛନ୍ତି? ଆପଣ ଯଦି ସେଇଠି ଦେଖିବେ, ଆଜି ଲିଷ୍ଟ ଯଦି ମୟୂରଭଞ୍ଜର ଦେଖିବେ ଯୋଉ ଫରେଷ୍ଟ ଡିପାର୍ଟମେଣ୍ଟର, ତାହେଲେ ଆପଣ ସେଇଠି ମାନେ 40ରୁ 60% ଆପଣ ଇଏ ମହନ୍ତ ମାନଙ୍କୁ ସେଠି ଫରେଷ୍ଟ ଗାର୍ଡ ପାଇବେ, ଫରେଷ୍ଟର ପାଇବେ। ତାପରେ ସେକେଣ୍ଡ କଥା ହେଲା, ଆମେ ଏଇଠି ଗୋଟେ ତାଙ୍କ ଯୋଉ ଆମେ ସରକାରକୁ ଯୋଉଟା ଦଉଛନ୍ତି, ମାନେ ବିନା କାରଣରେ ସେମାନଙ୍କୁ 1950 ମସିହାରେ ସେମାନଙ୍କୁ କୁଡ଼ୁମୀ ଲିଷ୍ଟରେ ବାହାର କରାଗଲା। ତ ମୁଁ ଆପଣମାନଙ୍କୁ ଜଣାଇ ଦେବାକୁ ଚାହୁଁଅଛି, ଏଟା ଯୋଉ 1949ରେ ଯୋଉଟା ଇଏ ଯୋଉ କେନ୍ଦ୍ର ସରକାର ଯୋଉଟା ଯେତେବେଳେ ଆମର ପାର୍ଲାମେଣ୍ଟ ଯୋଉ ଡିବେଟ୍ ଚାଲିଥିଲା, କନଷ୍ଟିଟ୍ୟୁସନାଲ ଡିବେଟ୍ ଯେତେବେଳେ ଚାଲିଥିଲା, ତ ସେତେବେଳେ ଆପଣଙ୍କର କେନ୍ଦ୍ର ସରକାର ଆମ ଓଡ଼ିଶା ସରକାରକୁ ଚିଠି କଲେ, ନାଇଁ ଏମାନଙ୍କୁ ଏସଟି ଲିଷ୍ଟରେ ରଖାହବ କି ନାଇଁ ତାର ମାନେ ରିପୋର୍ଟ ଦିଅ। ତ ସେଇ ସମୟରେ 1949 ମସିହାର ଲେଟରଟା ଏଇଟା, ଏଇଟା ଗୋଟେ ଆପଣ ଲେଟରଟା ଦେଖନ୍ତୁ। ଏଇ ଲେଟରରେ ଓଡ଼ିଶା ସରକାର ଖୁଦ୍ ସେମାନେ ରିପୋର୍ଟ ଦଉଛନ୍ତି, ନାଇଁ କୁଡ଼ମୀ ମାନଙ୍କର ସେମିତି କିଛି ତାଙ୍କ ଇଏ ମାନେ ଟ୍ରେଟ୍ ନାହିଁ, ଯାହାଫଳରେ କି ସେମାନଙ୍କୁ ଏସଟିରେ ସାମିଲ କରାଯିବ ଏବଂ ଯେହେତୁ ସେମାନେ ବ୍ୟାକୱାର୍ଡନେସ୍ ଅଛନ୍ତି, ତେଣିକି ସେମାନଙ୍କୁ ଏସସିରେ ରଖାଯାଉ ବୋଲି ଏଇଟା ଆପଣଙ୍କର ଯୋଉ 1949 ମସିହାରେ ଯୋଉଟା ଇଏ ଓଡ଼ିଶା ସରକାର ଲେଖିକି ଦେଇଛନ୍ତି। ତାପରେ ଆଉ ଗୋଟେ କଥା ହେଲା, ଯୋଉ 2002 ଯେତେବେଳେ ହେଲା, 2002ରେ ଯୋଉ ମାନେ ଯେତେବେଳେ ଆମ କୁଡ଼ମୀ ଭାଇ ମାନେ ଯୋଉ ରାଲି କରୁଥିଲେ କି ନାଇଁ ଆମକୁ ବି ଏସଟି ଲିଷ୍ଟରେ ସାମିଲ କରାଯାଉ, ତ 2002 ତାପରେ ଯୋଉ ସେତେବେଳେ ସ୍ୱତନ୍ତ୍ର ଗୋଟେ ଓଡ଼ିଶାରେ ଗୋଟେ ତାର କମିଟି ଗୋଟେ ଗଠନ କରାହେଲା, ଯୋଉଥିରେ କି ଆପଣଙ୍କର ସେଠି ଥିଲା ଆପଣଙ୍କର ଆଇଏଏସ୍ ରଙ୍ଗାଲାଲ ଜାମୁଦା ଏବଂ ଆପଣଙ୍କର ଏସଟି ଏସସି ଇନଷ୍ଟିଚ୍ୟୁଟ, ସରି, ରିସର୍ଚ୍ଚ ଇନଷ୍ଟିଚ୍ୟୁଟର ଯେ ଡାଇରେକ୍ଟର ସେ ଇଏ ବିକେ ଦାସ ସାହେବ, ଏନେ ଦେନ୍ ଆପଣଙ୍କର ଉତ୍କଳ ୟୁନିଭର୍ସିଟିର ଯୋଉ ବିକେ ଦାସ ଯିଏ ଆନ୍ଥ୍ରୋପୋଲୋଜି ଏବଂ ଏମିତି ନେଇକି ଯୋଉ ଆପଣଙ୍କର ଗୋଟେ କମିଟି ଗଠନ କରାହେଇଥିଲା, ତାକୁ ସମ୍ପୂର୍ଣ୍ଣ ମାନେ ଯୋଉ ଗ୍ରାଉଣ୍ଡ ରିଆଲିଟିରେ ତାକୁ ଷ୍ଟଡି କରାହେଇକି ଏବଂ ଅନେକ ରିସର୍ଚ୍ଚ ସ୍କଲାର ମାନଙ୍କୁ ସେମାନେ ସେଥିରେ ସାମିଲ ଥିଲେ। ଅନେକ ମାନେ ତର୍ଜମା କଲା ପରେ ସେମାନେ ଫାଇନାଲି ଗୋଟେ ରିପୋର୍ଟ ତିଆରି କଲେ ଏବଂ ରିପୋର୍ଟଟାକୁ ସବମିଟ୍ କଲେ ଆପଣଙ୍କର 2014 ମସିହାରେ, ଏଟା ଆପଣଙ୍କର 2 ଅଗଷ୍ଟ 2014ରେ ସେମାନେ ସବମିଟ୍ କଲେ ଏବଂ ଓଡ଼ିଶା ସରକାର ଖୁଦ୍ ଗୋଟେ କେନ୍ଦ୍ର ସରକାରକୁ ରିପୋର୍ଟ ଦେଲେ କି ନାଇଁ, କୁଡ଼ମୀ ଭାଇମାନଙ୍କର ସେମାନଙ୍କର ତାଙ୍କର ଏସଟି ସାମିଲ ହେବା ପାଇଁ ଯୋଉ କ୍ରାଇଟେରିଆ ଅଛି ସେମାନେ ପରିପୂର୍ଣ୍ଣ କରିପାରୁନାହାନ୍ତି, ତେଣିକି ସେମାନଙ୍କୁ ଏସଟି ଲିଷ୍ଟରେ ସାମିଲ ନ କରାଯାଉ, ତେଣିକି ସେମାନଙ୍କୁ ଓବିସିରେ ରଖାହେଲା। ତ ଆପଣ ପୁଣି ଆହୁରି କହୁଛନ୍ତି ନାଇଁ ଆମେ ମାନେ 50 ପୂର୍ବରୁ ଆମେ ଇଏରେ ଥିଲେ, ଏସଟିରେ ଥିଲେ। ତ ଆପଣଙ୍କର ଲେଟରଟା କହୁଛି ଆଜ୍ଞା, ଏଟା this ମାନେ ଏଟା 1949ର ଲେଟରଟା। ତ ସେଇଥିରେ ଓଡ଼ିଶା ସରକାର ଖୁଦ୍ ସେମାନଙ୍କୁ ଇଏ କରୁଛନ୍ତି। ଏଇଟା ଗୋଟେ ଆପଣଙ୍କର ଭୋଟ ବ୍ୟାଙ୍କକୁ କ୍ୟାପଚର କରିବା ପାଇଁ କୁଡ଼ମି ଏବଂ କୁମ୍ଭାର ଭାଇମାନଙ୍କୁ ଯୋଉ ବର୍ତ୍ତମାନ ତ ଆମର ଏଠି ମାନେ ବ୍ୟୁରୋକ୍ରେସି ରାଜ ଚାଲିଛି, ଯେହେତୁ ପାଣ୍ଡିଆନ ଅଛି, ପାଣ୍ଡିଆନ ତାଙ୍କର କ'ଣ ଯାଇ ଆସେ, କିଏ ଏସଟିରେ ହେଲା, କିଏ ଇଏ, ତାଙ୍କ ଭୋଟ ଜିତିଲେ ହେଲା। ତ ସେ ସେଟାକୁ ସେ ଆଗକୁ ଦୂରଦୃଷ୍ଟି ରଖିପାରୁନାହାନ୍ତି କିମ୍ବା ଫୋରକାଷ୍ଟ କରିପାରୁନାହାନ୍ତି ଯେ ଭବିଷ୍ୟତରେ କ'ଣ ହେବ ଦୁଇ କମ୍ୟୁନିଟି ମଧ୍ୟରେ। ତ ଏଇଟା ମଧ୍ୟ ଏକ୍ଜାମ୍ପଲ ଆପଣ ଦେଖନ୍ତୁ ଯେ ଆଦିବାସୀ ମାନେ, ଆଦିବାସୀ are not belongs to the ଇଏ ହିନ୍ଦୁ religion. If you see in the ground reality, then 99.99 the Kudmi people are the, ସେମାନେ ବିଲିଭ କରନ୍ତି ଆପଣଙ୍କର ଯୋଉ ହିନ୍ଦୁ କଲଚର ଉପରେ, ସେମାନେ ବ୍ରାହ୍ମଣ ଉପରେ ନିର୍ଭର କରନ୍ତି। ଯୋଉ ହିନ୍ଦୁ କଲଚର ଯାହା ପର୍ବ ପୁନେଇ, ରିଚୁଆଲ ଯେତେ ସବୁ ଅଛି ସେଇ ଅନୁସାରେ ତାଙ୍କର ହୁଏ। ତ ଆପଣମାନେ କୁହନ୍ତୁ, ଏଠି ଡିଷ୍ଟ୍ରିକ୍ଟ କଲଚର କୋଉଠି ଆସିଲା? ସେକେଣ୍ଡ କଥା ହେଲା, ଆଜି ମୟୂରଭଞ୍ଜରେ କୁଡ଼ମୀ ମାନଙ୍କର ଜନସଂଖ୍ୟା କମ୍ ଅଛି, ଷ୍ଟିଲ୍ ଦେନ୍ ସେମାନେ ତାଙ୍କର ଜନସଂଖ୍ୟା ଅଧିକ କାହିଁ ଦେଖାଯାଏ? କାହିଁକି ନା ଯଦି ସେମାନେ ପ୍ରତ୍ୟେକ ଅଫିସରେ ଦେଖନ୍ତୁ, ତାଙ୍କର ମାନେ ତାଙ୍କ କଥା କହିବା ଷ୍ଟାଇଲ, ତାଙ୍କର ମାନେ ବିହେଭିୟର, ସେମାନେ ଇକ୍ୱିଭାଲେଣ୍ଟ ଟୁ ମାନେ କ'ଣ କହିବା, ବ୍ରାହ୍ମୀଣ କାଷ୍ଟ। ତ ଆପଣମାନେ କୁହନ୍ତୁ, ଯଦି ସେମାନେ ସବୁ ଅଫିସରେ ସେମାନେ ତାଙ୍କର ମାନେ their efficiency to tackle anything, any matters, then ଆପଣମାନେ କୁହନ୍ତୁ ଯେ କୁଡ଼ମୀ ମାନଙ୍କର ସାଇନେସ୍ ମ୍ୟାଟରଟା କୋଉଠି ଆସିଲା? ଦେନ୍ ଆପଣଙ୍କର ଆଉ ଗୋଟେ ହେଲା ତ ଆପଣଙ୍କର district culture, geographical isolation. Geographical ଆଇସୋଲେସନଟା ଦେଖନ୍ତୁ, ଯେତେବେଳେ ଆପଣଙ୍କର ବିଫୋର ଇଣ୍ଡିପେଣ୍ଡେନ୍ସ ଯୋଉ ଇଏ ଜାତି ଗଣନା ହେଇଥିଲା, ତ ସେତେବେଳେ କୁଡ଼ମୀ ଲୋକ ମଧ୍ୟ ଏଇ ମାନେ ଯୋଉ ଆପଣଙ୍କର ମାନେ ପାହାଡ଼ ପାଦଦେଶରେ ରହୁଥିଲେ। ତ ସେମାନଙ୍କୁ ଆମେ ଆଜିକାର ଦିନରେ କ'ଣ କହୁଛେ? Other traditional dwellers, not their common under the geographical isolations. ତ ଏଇ ସବୁକୁ ଯଦି ଆମେ ଦେଖିବା, ମତେ ଲାଗୁନି କାହିଁକି ମାନେ ସେମାନଙ୍କ ପାଖରେ ପ୍ରିମିଟିଭ, ମାନେ ଯୋଉ ପ୍ରିମିଟିଭ ଟ୍ରାକ୍ଟା ସେମାନଙ୍କ ପାଖରେ କାହିଁ ଦେଖିବାକୁ ମିଳୁନି। ଆପଣମାନେ ଦେଖନ୍ତୁ, ଯୋଉ ପୂଜା ପର୍ବାଣୀ ଦେଖନ୍ତୁ, ହଁ, ଗୋଟେ କଥା, ଯୋଉ କର୍ମା ଯୋଉ ପୂଜା କରନ୍ତି, ଆପଣ ଏହା ମଧ୍ୟ କହିପାରିବେ କି ମାନେ ଏପାର୍ଟ ଫ୍ରମ୍ that କର୍ମା ପୂଜା, ସେମାନେ କ'ଣ ଏମିତି ଗୋଟେ ପୂଜା କରୁଛନ୍ତି ଯୋଉଟା କି ଆଦିବାସୀମାନଙ୍କ ସହ ସାମଞ୍ଜସ୍ୟ ଦେଖାଯାଉଛି? ସେମାନଙ୍କର ଧର୍ମ, ସଂସ୍କୃତି, ପରମ୍ପରା ସମ୍ପୂର୍ଣ୍ଣ ରୂପେ ହିନ୍ଦୁ ଧର୍ମର ସହିତ। ଏବଂ ଆଜିକାର ଦିନରେ ଆପଣ ଦେଖିଥିବେ, ଯେଉଁମାନେ ମ୍ୟାକ୍ସିମମ୍, ମୁଁ ତ ଏଇଟା ଚ୍ୟାଲେଞ୍ଜ କରି କହିବି, ବିଜେଡି ସରକାରକୁ ମଧ୍ୟ ଚ୍ୟାଲେଞ୍ଜ କରି କହିବି, the maximum vote belongs, the BJP vote belongs to the Kudmi community. ସେଇ ଯୋଉ ବିଜେପି ଭୋଟଟାକୁ ଯୋଉ ହାତେଇବା ପାଇଁ ଯୋଉ ଆଜି ଏଇ ଯୋଉ ମାନେ ଆପଣମାନେ ଯୋଉ ରାସ୍ତା ବାଛି ନେଇଯାଇଛନ୍ତି, ଆମେ ବି ବର୍ତ୍ତମାନ ଆରମ୍ଭ କରିଦେଲୁଣି। ପ୍ରତ୍ୟେକ ଗାଁ ଗାଁରେ ମିଟିଂ କରିବା, ଯୋଉ ମିଟିଂ କରାହଉଛି, ଆଜିଠୁ ଆରମ୍ଭ କରାଯାଇଛି। ଆଜି ଆମର ଛଅଟା ଗାଁରେ ମିଟିଂ ଥିଲା। ଅନେକ ଲୋକଙ୍କର ସପୋର୍ଟ ଅଛି ଏଥିରେ, ସର୍ଭିସ ହୋଲ୍ଡର ମାନଙ୍କର ଅଛି ଏବଂ ପ୍ରତ୍ୟେକ ବ୍ୟକ୍ତି ବିଶେଷଙ୍କର ଇଏର ଏଇଟା ଯୋଉ ନେକ୍ସଟ କମିଂ ଇଲେକ୍ସନଟା ଯୋଉଟା ଅଛି, ଏହା ମୁଦ୍ଦାକୁ ନେଇକି ଆମର ମାନେ ସମାଜ ପହଞ୍ଚିବ। କାହିଁକି ନା ଯୋଉମାନେ ବି ଅଛନ୍ତି, ଅନ୍ୟ ଯୋଉ ଲିଡର ମାନେ ଅଛନ୍ତି, ବିଜେଡି ଲିଡର ମାନେ, ସେମାନେ neither they can raise the voice nor they can against the BJD ଯୋଉ ପଲିସି, ସେମାନେ ଅପୋଜ କରିପାରିବେନି। Even they are the morally, ଆମେ ଯେତିକି ସେମାନଙ୍କ ସହିତ କଥା ହେଲୁ, they will remain the backfoot in this revolution. But ସେମାନେ ସପୋର୍ଟ କରିବେ, କିନ୍ତୁ ସେମାନେ ସାମ୍ନାକୁ ଆସିବେନି। କିନ୍ତୁ ସେମାନେ ମଧ୍ୟ ମାନେ ଚାହୁଁଛନ୍ତି ଏଟାକୁ ବିରୋଧ କରିବା ପାଇଁ, କିନ୍ତୁ ଓପେନଲି କରିପାରୁନାହାନ୍ତି, ବିଙ୍ଗ ଦେ ଆର୍ ମାନେ ଲବି, ମାନେ ଟିକେଟ ଲବିରେ ଅଛନ୍ତି। ଆଉ ମୁଁ ସେଇ ନେତାମାନଙ୍କୁ ମଧ୍ୟ ଅନୁରୋଧ କରିବି, ଆପଣମାନେ ଭୁଲରେ କେବେ 2024 ଇଲେକ୍ସନରେ ଗାଁକୁ ମାନେ ଭୋଟ ମାଗିବା ପାଇଁ ଆସନ୍ତୁନି ବିଜେଡି ପାଇଁ କିମ୍ବା ବିଜେପି ପାଇଁ। ଆଉ ଯୋଉମାନେ ଯଦି ଭୋଟ ମାଗିବା ପାଇଁ ଆସନ୍ତି, ତାହେଲେ ସେଇ ସମୟର ପରିସ୍ଥିତି କ'ଣ ହେବ ସେଟା ମୁଁ ଜାଣିନି। ମୁଁ ଏତିକି ତ ମୁଁ ଆମ ଆଦିବାସୀ ଭାଇମାନଙ୍କୁ ମୁଁ ଅନୁରୋଧ କରୁଛି, ଆପଣ ମାଓବାଦୀକୁ ଦିଅନ୍ତୁ, କମ୍ୟୁନିଷ୍ଟକୁ ଦିଅନ୍ତୁ କି ଯେକୌଣସି ପାର୍ଟିକୁ ଦିଅନ୍ତି, କିନ୍ତୁ ଯେହେତୁ ଆଜି ଗୋଟେ ସେଣ୍ଟର ଅଛି ବିଜେପି, ଆଜି ଆମର ମୟୂରଭଞ୍ଜରେ ମ୍ୟାକ୍ସିମମ୍ ବିଜେପି ଏମଏଲଏ ଅଛନ୍ତି, ଚାହିଁଲେ ବିଜେପି ଏମଏଲଏ ତାକୁ ବିରୋଧ କରିପାରିଥାନ୍ତେ। ସେଇ ଯୋଉ ବିଜେପି ଏମଏଲଏ ଅଛନ୍ତି, ସେଇ ସାନ୍ତାଳ ଭାଇମାନେ ଅଛନ୍ତି, ଯୋଉ ବିଜେଡି ଏମଏଲଏ ଯୋଉମାନେ ଅଛନ୍ତି, ସେଇ ସାନ୍ତାଳ ଆଉ କୋହ୍ଲ ଇଏ ମାନେ ଅଛନ୍ତି, ଯୋଉମାନେ ବି ଅଛନ୍ତି, ସବୁ ଯେତିକି ବି ଅଛନ୍ତି ପୋଷ୍ଟ ଅଛନ୍ତି ବର୍ତ୍ତମାନ, ସେଇ ସାନ୍ତାଳ, ହୋ, ମୁଣ୍ଡା, ଯୋଉ ସାଉତି, ବାତୁଡ଼ି, ସେମାନେ ସବୁ ଅଛନ୍ତି। ତ ସେମାନେ ଚାହିଁଥିଲେ, ସେମାନଙ୍କୁ ବିରୋଧ କରିଥିଲେ ହୁଏତ ସେମାନେ ଏଇ ଯୋଉ ସ୍ଥିତି ପହଞ୍ଚିଥାନ୍ତା, ଏଇ ଯୋଉ ଆଦିବାସୀମାନଙ୍କ ଭିତରେ ଯୋଉ ମାନେ ଭୟର ଯୋଉ କୋକୁଆ ମାନେ ଖେଳୁଛି, ଯଦି କାଲିକାର ଦିନରେ ଯଦି ଏ ଯୋଉ କୁମ୍ଭାର ଏବଂ କୁଡ଼ମି ଯଦି ST ଲିଷ୍ଟରେ ସାମିଲ ହେଲେ, ତାହେଲେ ଆମେ ଆମର ଯୋଉ ଯେତିକି ହକ୍ ଅଧିକାର ଅଛି, ତାକୁ ଆମେ ସମ୍ପୂର୍ଣ୍ଣ ରୂପେ ପାଇପାରିବୁନୁ। କାରଣ ଯେତେ ପର୍ଯ୍ୟନ୍ତ ଆପଣମାନେ ଦେଖିଥିବେ, ମାନେ ଶିକ୍ଷାରେ ଯେ ମାନେ ଆଜିକାର ଦିନରେ ଯଦି ST hostel କିମ୍ବା SC hostel, ତାହେଲେ କାଲିକାର ଦିନରେ ଯଦି ଏମାନେ ଯଦି STରେ ସାମିଲ ହେବେ, ତାହେଲେ ପ୍ରଥମ ରୂପରେ ଯୋଉ ମୂଳର ଚେର କାଟିବା ସମାନ, ସେଇ ଯୋଉ ST ହଷ୍ଟେଲରେ ସମ୍ପୂର୍ଣ୍ଣ ରୂପେ କୁଡ଼ମି ଲୋକ କବ୍ଜା କରିବେ ଏବଂ MLA, MP ହେବା ପାଇଁ ଯୋଉ ବିଜେଡି, ବିଜେପି ଆମର ଆଦିବାସୀ ଭାଇମାନେ ଚାହୁଁଛନ୍ତି ଏବଂ ସେ ଟିକେଟ ଲବି ବାହାନାରେ ଆପଣମାନେ ତାକୁ ବର୍ତ୍ତମାନ ସୁଦ୍ଧା ଭଏସ ରାଇଜ କରିପାରୁନାହାନ୍ତି। ଏମାନେ ST ହେଲା ପରେ ଆପଣମାନଙ୍କର ସ୍ଥିତି ପରିସ୍ଥିତି କ'ଣ ହେବ, ସେଟା ମଧ୍ୟ ଅତି ଦରକାର। ତ ମୁଁ ଲାଷ୍ଟ ଏଇଆ କହିବି ଯେ ବିଜେଡି ସରକାର, ପାର୍ଟି ୱାର୍କର, ଯେତିକି ଆଦିବାସୀ ଭାଇମାନେ ଅଛନ୍ତି, ଯଦି ଏଇଟାକୁ ଆପଣମାନେ ବିରୋଧ କରିପାରୁନାହାନ୍ତି, ତାହେଲେ ନେକ୍ସଟ କମିଂ ଇଲେକ୍ସନ୍ ଆପଣମାନେ ଗାଁ ମଧ୍ୟ ପ୍ରବେଶ କରିପାରିବେନି। ଏଟା ମୁଁ ଚ୍ୟାଲେଞ୍ଜ କରୁଛି। हो सकता है in that moment there may be violence between the BJD and common people or the BJP and common peoples. So I would like to request Mr. Pandian ji, kindly revoke this letter and stop violence in this peaceful Odisha state, particularly in the Mayurbhanj district and Keonjhar. ତେଣିକି ମୁଁ ନବୀନ ଭାଇଙ୍କୁ, ନବୀନ ପଟ୍ଟନାୟକ ଜୀଙ୍କୁ ମୁଁ ଅନୁରୋଧ କରିବି, ଏଇ ଯୋଉ ଭୋଟ ପାଇବା ଆଶାରେ ଆମମାନଙ୍କ ଭିତରେ ଆପଣମାନେ ଲଢ଼େଇ କରାନ୍ତୁ ନାହିଁ। ନ୍ୟାୟ ନ୍ୟାୟ, ଅନ୍ୟାୟ ଅନ୍ୟାୟ। ଯଦି କୁଡ଼ମି ଜାତି ଯଦି ଆର୍ଯ୍ୟ ସମ୍ପ୍ରଦାୟରୁ ବିଲଙ୍ଗସ୍ କରନ୍ତି, ମାନେ ଆଦିବାସୀ କେମିତି ହେବେ? ବର୍ତ୍ତମାନ ସୁଦ୍ଧା ଯେତିକି ସବୁ ଆପଣ ଗ୍ରାଉଣ୍ଡ ରିଆଲିଟିରେ ଇଏ ଷ୍ଟଡି କରନ୍ତୁ, ଯଦି ଆପଣ ଏଇଟା ଗ୍ରାଉଣ୍ଡ ରିଆଲିଟିରୁ ଆପଣ ସର୍ଭେ କରିବା ପାଇଁ ଚାହୁଁଛନ୍ତି, କାହିଁକି ଏଇ ପଦ୍ଧତି ହେବା ଦରକାର? ଏଇ ପଦ୍ଧତି ପରିବର୍ତ୍ତେ ଆପଣ କେତେଟା, ମାନେ ଯଦି ଏକ୍ସପର୍ଟ ମାନଙ୍କୁ ଆପଣ ଗ୍ରାଉଣ୍ଡ ରିଆଲିଟିକୁ ଆସିକି ଯଦି ଆପଣଙ୍କୁ ସେମାନଙ୍କ ଉପରେ ସେମାନେ ଯଦି ରିସର୍ଚ୍ଚ କରିଥାନ୍ତେ, ସେମାନେ ତା ଉପରେ ଯଦି ରିପୋର୍ଟ ତିଆରି କରିଥାନ୍ତେ, ମୁଁ ଭାବୁଛି ହୁଏତ ଆପଣ ଏକ୍ଜାକ୍ଟ ଆଣ୍ଡ ଟ୍ରୁ ମାନେ କନକ୍ଲୁସିଭ ଆପଣ ରିପୋର୍ଟ ପାଇଥାନ୍ତେ। କିନ୍ତୁ ଏଇ ଯୋଉ ଦେଖ, ଏଇଟା ଯୋଉ ଗୋଟେ ଲେଟରଟା ଆପଣ ମାନେ ଯୋଉ ପ୍ରତ୍ୟେକ ତହସିଲ ତହସିଲକୁ ଯାଇକି ଯୋଉ କୁଡ଼ିମୀ ନେତା ଭାଇମାନେ ସେମାନଙ୍କୁ ପ୍ରେସର କରୁଛନ୍ତି କି ଆପଣ ମାନେ ଏଇ ଯୋଉ କ୍ରାଇଟେରିଆକୁ ଫୁଲଫିଲ୍ କଲା ଭଳି ଆପଣ ମାନେ ରିପୋର୍ଟ ଦେବେ। ଏବଂ ଆମେ ଏଇଆ ମଧ୍ୟ ଦେଖିବାକୁ ପାଉଛେ, ମାନେ ଏମିତି ଅନେକ ଆରଆଇ ମଧ୍ୟ ଆମର ଯେହେତୁ ସାନ୍ତାଳ ଏବଂ ହୋର ଅଛନ୍ତି, ସେମାନେ ମଧ୍ୟ ଏହା କହୁଛନ୍ତି କି ନାଇଁ, ସେମାନଙ୍କୁ ଆମକୁ ପ୍ରେସର କରୁଛନ୍ତି ଏବଂ ପ୍ରେସର କରୁଛନ୍ତି କି ନା ଆମ ଫେଭରରେ ରିପୋର୍ଟ ଦେବା ପାଇଁ। ତ ଆପଣମାନେ ନିର୍ଣ୍ଣୟ କରନ୍ତୁ। ବର୍ତ୍ତମାନ ମୁଁ ସମୟ ଅଛି, ସେମାନେ 20 ତାରିଖ ଲାଷ୍ଟ ଡେଡଲାଇନ୍ ଦେଇଛନ୍ତି। ଯଦି 20 ତାରିଖ ପୂର୍ବରୁ ଯଦି କୌଣସି ତହସିଲ ଯଦି ରିପୋର୍ଟ ତାଙ୍କ ସପୋର୍ଟରେ ଯଦି ଇଏ ଦାଖଲ ନ କରନ୍ତି, ତାହେଲେ ସେମାନେ ମାନେ ସମ୍ପୂର୍ଣ୍ଣ ମୟୂରଭଞ୍ଜ ଜିଲ୍ଲାକୁ ବନ୍ଦ କରିବେ। ଆପଣମାନେ, ମୁଁ ଏତିକି ଚ୍ୟାଲେଞ୍ଜ କରୁଛି, ମୟୂରଭଞ୍ଜରେ କୁଡ଼ୁମୀ କେତେ ଅଛନ୍ତି? ଯଦି କୁଡ଼ୁମୀ ସଂଖ୍ୟାଟା ମୋର୍ ଦେନ୍ ଟ୍ରାଇବାଲ ପିପୁଲ ହେଇଥାନ୍ତା, ତାହେଲେ ମୁଁ ଭାବୁଛି ତ ବିଜେପି ସେତେବେଳେ ଜିତିଥାନ୍ତା। ବିଜେପିରେ ଯେଉଁମାନେ ବି ଅଛନ୍ତି, ମ୍ୟାକ୍ସିମମ୍ ଆପଣଙ୍କର କ'ଣ କୁଡ଼ୁମୀ ସମ୍ପ୍ରଦାୟର। ଆରଏସ୍ଏସ୍ରେ ଯେତିକି ଅଛନ୍ତି, ମ୍ୟାକ୍ସିମମ୍ କୁଡ଼ୁମୀ ସମ୍ପ୍ରଦାୟର। ରାମ ମନ୍ଦିରରେ ଯେତିକି ବି ମାନେ ଯେଉଁମାନେ ବି ଇନଭଲ୍ଭ ଥିଲେ, ଆପଣମାନେ ରିସର୍ଚ୍ଚ କରନ୍ତୁ, ଆଜିକା ଦିନରେ ମୁଁ କହୁଛି ମ୍ୟାକ୍ସିମମ୍ କୁଡ଼ୁମୀ ଲୋକ। କାରଣ ସେମାନେ ଛତ୍ର ଶିବାଜୀ, କ'ଣ ଶିବାଜୀଙ୍କର ବଂଶଗତ ବୋଲି ସେମାନେ ନିଜକୁ ମାନେ ଇଏ କରନ୍ତି। ସମୟ ଥିଲା, ମୁଁ ମଧ୍ୟ ଅନୁଭବ କରିଛି, ଆଉ କିଏ ମଧ୍ୟ ଅନୁଭବ କରିଛି, କୁଡ଼ୁମୀ ଭାଇମାନଙ୍କର ତାଙ୍କର ଯୋଉ ଜାତି ପ୍ରଥା, ଯୋଉ ତାଙ୍କର ଭେଦଭାବ ଯେତିକି ଥିଲା, ଗୋଟେ ଘରେ ଯଦି ଆପଣ ସେଠି ମାନେ ତାଙ୍କ ଇଏ ଲୋଟାରେ ଆପଣ ପାଣି ପିଇ ପାରିବେନି। ଆପଣ ଯଦି ସେଠି ମାନେ ଯୋଉ ବି କୁଡ଼ୁମୀ ଗାଁକୁ ବର୍ତ୍ତମାନ ମଧ୍ୟ ଯାଆନ୍ତୁ, ଯଦି ସେଠି ଜଣେ କୌଣସି ଆଦିବାସୀ ଲୋକ ସେଠି ଯଦି ନଳକୂଅରୁ ପାଣି ନିଏ, ତାହେଲେ ଯୋଉ କୁଡ଼ୁମୀ ଯୋଉ ଆମର ମା ମାନେ ଅଛନ୍ତି, ସେମାନେ ଆଗ ସେମାନେ ପାଣି ଧୋଇବେ, ତାପରେ ସେଟାକୁ ହଲେଇବେ। ତ ଆମେ ତ ଆଦିବାସୀ ଛୋଟ ଲୋକ, ଯଦି ପାରୁଛନ୍ତି, ମୁଁ ଏତିକି ମୋର ଲାଷ୍ଟ, ମୁଁ କେନ୍ଦ୍ର ସରକାର ଏବଂ ଓଡ଼ିଶା ସରକାରଙ୍କୁ ମଧ୍ୟ ରିକ୍ୱେଷ୍ଟ କରିବା ପାଇଁ ଚାହୁଁଛି, ଯଦି ପାରୁଛନ୍ତି ସବୁ ଓବିସି ଭାଇମାନଙ୍କୁ ସବୁ ଏସଟି କରିଦିଅନ୍ତୁ, ଆଉ ସବୁ ଆଦିବାସୀ ଭାଇମାନଙ୍କୁ ସବୁ ଓବିସି କରିଦିଅନ୍ତୁ, ନହେଲେ ଜେନେରାଲ କରିଦିଅନ୍ତୁ। ତାହେଲେ ମୁଁ ଭାବୁଛି ହୁଏତ ଆମେ ଆଦିବାସୀ ଉପରକୁ ଯାଇପାରିବୁ। ଏହା ମଧ୍ୟ ମୁଁ ଆମ କେନ୍ଦ୍ର ସରକାର ଏବଂ ଓଡ଼ିଶା ସରକାରଙ୍କୁ ରିକ୍ୱେଷ୍ଟ କରୁଛି, ଏପରି ଆମେ, ମାନେ ଏଇ କେତେ ମାସ ଯାଇନି, ଆପଣଙ୍କର ଯେଉଁ ମଣିପୁରରେ ଯେଉଁ ପ୍ରକାର ସ୍ଥିତି ଦେଖାଯାଉଛି, ଆପଣମାନେ ଜାଣି ଶୁଣି ନିଜ ଫାଇଦା ପାଇଁ ଯେଉଁ ପ୍ରକାର ମାନେ କମ୍ୟୁନିଟି ଭିତରେ ଭାୟୋଲେନ୍ସ ମାନେ ସୃଷ୍ଟି କରିବା ପାଇଁ ଚାହୁଁଛନ୍ତି, ତାକୁ ପ୍ଲିଜ୍ ଷ୍ଟପ୍ କରନ୍ତୁ। ଏବଂ ମୁଁ ଭାବୁଛି ଏଇଟା ଗୋଟେ ରାଜନୀତି ପ୍ରପୋଗାଣ୍ଡାରେ, ଯେହେତୁ ଏଇଟା ଗୋଟେ ଆଜି ମାନେ ପାଣ୍ଡିଆନ ଜି କରୁଛନ୍ତି, କାହିଁକିନା ଏହାପରେ ଟିଏସି ମଧ୍ୟ ଅଛି, ଟିଏସି ତାକୁ ସୁପାରିଶ କରିବା ଦରକାର। ଆଜି ଯଦି କୁଡ଼ମିଆ ଭାଇମାନେ ଚାହୁଁଛନ୍ତି କି ନାଇଁ, ଇଏ ଏଇଟା ଯଦି ସେମାନେ ଏଇଟା ମାନେ କ'ଣ ଆପଣ ତହସିଲଦାର ଯଦି ଦେଇଦେଲା ପରେ ସେଟା ଯଦି ଫାଇନାଲ ବୋଲି ଭାବୁଛନ୍ତି, ଏଇଟା ଆପଣଙ୍କୁ ମାନେ ଭ୍ରମାନ୍ତ ଚିନ୍ତାଧାରା ଆପଣଙ୍କ ଭିତରେ କରାଯାଉଛି। କାହିଁକିନା ଟିଏସି ମଧ୍ୟ ଅଛି, ତାପରେ ଟ୍ରାଇବାଲ, ଯେହେତୁ ଆପଣଙ୍କ, ତା ଉପରେ ମଧ୍ୟ ସେମାନେ ଏହା ଉପରେ ଡିସ୍କସ୍ କରିବେ ଆଶା କରୁଛି। ଯଦି ଆପଣ ପାରୁଛନ୍ତି, ଯଦି କୁଡ଼ମୀମାନଙ୍କୁ ଏସଟି କରିବା ପାଇଁ ଚାହୁଁଛନ୍ତି, ତାହେଲେ ଆପଣ କୁଡ଼ମୀ ଏବଂ କୁମ୍ଭାରମାନଙ୍କୁ, ତାହେଲେ ତ ଆମର ମାନେ ଏଠି ମୋର୍ ଦେନ୍ ମାନେ 50% ଆପଣ ଇଏ ଏସଟି ହେଇଯିବେ। ଆପଣ ଡିକ୍ଲେୟାର କରିବେ କି ଓଡ଼ିଶାକୁ ମାନେ ଇଏ, କ'ଣ, ଜନଜାତି ରାଜ୍ୟ ଘୋଷଣା କରିବାକୁ ଚାହୁଁଛନ୍ତି କି? ଆଉ ଏତିକି ଜାଣିବେ, ମୁଁ ଏଇଟା ଲାଷ୍ଟ ରିକ୍ୱେଷ୍ଟ ଆମର ଏମଏଲଏ ଏମପି ଭାଇମାନଙ୍କୁ, ଆପଣ ଯଦି ଆଦିବାସୀ ଅଧିକାର ପାଇଁ ଆପଣ ଲଢ଼େଇ କରିପାରୁଛନ୍ତି, ଆଇନ କାନୁନ ମାନେ ଜାଣିପାରୁନାହାନ୍ତି, ତାହେଲେ କମ୍ ସେ କମ୍ ଆପଣ ଆଦିବାସୀମାନଙ୍କର ଖରାପ ଚିନ୍ତା କରନ୍ତୁ ନାହିଁ। ଆଦିବାସୀମାନଙ୍କୁ ଯେଉଁ ଅଧିକାର ମିଳିଛି, ସେଟା ଏମିତି ମାମୁଲି ମିଳିନି। ଏଇଥିପାଇଁ ଆଦିବାସୀ ଭାଇମାନଙ୍କୁ ବହୁତ ମାନେ ତାଙ୍କର ଜୀବନ ମାନେ ଉତ୍ସର୍ଗ କରିବାକୁ ପଡ଼ିଛି, ଏଇଥିପାଇଁ ଅନେକ ଲଢ଼େଇ ମଧ୍ୟ କରିବାକୁ ପଡ଼ିଛି, ଏଇଥିପାଇଁ ଅନେକ ହଜାର ହଜାର ଲକ୍ଷ ଲକ୍ଷ ଲୋକ ମାନେ ଆଦିବାସୀ ନିରୀହ ଭାଇମାନଙ୍କର ଜୀବନ ମଧ୍ୟ ଯାଇଛି। ତ ସେଇଥିପାଇଁ ମୁଁ କହିବି, ଯେଉଁ ଆଦିବାସୀ ଭାଇମାନେ ଅଛନ୍ତି, ସେମାନେ କାହାଠୁ କମ୍ ନୁହନ୍ତି। ଇଂରେଜ ଯଦି, ବର୍ତ୍ତମାନ ଇଂରେଜ ଯଦି ଆଦିବାସୀ ଭାଇମାନଙ୍କୁ ମାନେ ଗୁଲାମ କରିପାରିନଥିଲା, ଇଂରେଜ ସରକାର ଯଦି ମାନେ ଆଦିବାସୀମାନଙ୍କର ଅଧିକାର ପାଇଁ ଆଇନ କାନୁନ ପ୍ରଣୟନ କରିଥିଲା, ତାହେଲେ ମୁଁ ଭାବୁଛି ଓଡ଼ିଶା ସରକାର କିମ୍ବା ଭାରତ ସରକାରଙ୍କର କୌଣସି ଅଧିକାର ନାହିଁ ସେ ଆଇନକୁ ରଦ୍ଦ କରିବା ପାଇଁ। ମୁଁ ଏତିକି ଅନୁରୋଧ କରିବି। ଆଉ ବର୍ତ୍ତମାନ ଆମର ଲାଷ୍ଟ ନାରା ଏଇଆ ଅଛି, No vote for BJD and BJP in tribal village। ଏଇଟା ହେଉଛି ଆମର ନାରା ଚାଲିଛି ବର୍ତ୍ତମାନ। ମୁଁ ଆଶା କରୁଛି ଏଇ ଯେଉଁ ଲେଟରଟା ସେମାନେ ଯେଉଁ ଇସ୍ୟୁ କରିଛନ୍ତି ତାକୁ ୱିଡ୍ର କରିବେ ଏବଂ ରାଜ୍ୟରେ ପୁଣି ଶାନ୍ତିର ବାର୍ତ୍ତା ପ୍ରଚାର କରିବେ ବୋଲି ମୁଁ ଆଶା କରୁଛି। ଆଉ ଏତିକି ମଧ୍ୟ ମୁଁ ବିଶ୍ୱାସ ରଖୁଛି ନବୀନ ପଟ୍ଟନାୟକଜୀଙ୍କ ପାଖରେ। ଧନ୍ୟବାଦ।